संजय कहले, हे धृतराष्ट्र, अर्जुन श्री भगवान कथा शुणी कृतांजलि और कंपित कलपर एवं भय विह्वल हो नमस्कार करी अवनत मस्तक गदगद हृदय पुनर्बार श्रीकृष्ण को कहले। श्री भगवान अर्जुन को जो कथा कहले ता शुणी अर्जुन कौन कले ता जाना धृतराष्ट्र कौतूहल होती शुणी संजय कहले, हे धृतराष्ट्र, श्रीकृष्ण ए प्रकार वचन शुणी अर्जुन कंपित कलपर हेले अर्थात भयर देह थरी उठिला। सुतरां से हाथ जोड़ी भगवान को नमस्कार कले। से एपरी भीत होते जे कथा कहले बेलू तांकर स्वर कंपित हो स्पष्ट उच्चारित हेलानी। सुतरां श्रीकृष्ण को से पुनर्बार नमस्कार कर कहवाक आरंभ कले। अर्जुन कहले, ऋषिकेश, आपण महिमा कीर्तन जे समस्त जगत हृष्ट अनायुक्त हुए राक्षस मैंने भयर अन्य दिग पलायन करती एवं सिद्धगण मैंने नमस्कार करती यह युक्ति संगत अटे। अर्जुन कहले, ऋषिकेश, अर्थात इंद्रिय प्रवर्तक आपणकर शक्ति अपरिमित पुणी आपण भक्तवत्सल अटंती। सुतरां आपणकर गुण और नाम कीर्तन कले जगतर समस्त प्राणी जे हृष्ट अनुरक्त हे ए विचित्र कौन अच्छी अर्थात यह सत्य सिद्ध कथा। आ राक्षस मैंने जो आपणकर ये संहारिणी मूर्ति देखि भयर दिग विदिक पलाई जीवे एथिर आ सन्देह कौन अच्छी। पुणी आप भक्तवत्सल होइतिबारु आपणकर दुष्ट निवारण प्रतिज्ञा शुणी सिद्धा मैंने जो आपको नमस्कार करेंगे ता तो निस्संदेह अटे। हे महात्मा, हे अनंत, हे देवेश, हे जगन्निवास, आपण को सिद्धा मैंने नमस्कार न करेंगे कहीं? आपण तो ब्रह्मा अपेक्षा मते श्रेष्ठ और तांकर जनक अटंती। पुणी आपण सत असत प्रकृति से दूरी अतीत अटंती। अविनाशी ब्रह्म से ब्रह्म मध्य आपण अटंती। हे अनंत स्वरूप, आपण आदिदेव पुराण पुरुष अटंती। आपण जगतर एकमात्र लयस्थान अटंती। आपण ज्ञाता ज्ञेय परमधाम अटंती। पुणी आपण ही ए जगत को व्यापी रही अछंती। हे सर्वस्वरूप, आपण को समूखर पृष्ठभाग एवं सर्वदिगरे सर्वदा नमस्कार करुच्छी। आपण असीम क्षमता अपरिमित बलशाली अटंती। पुणी सहस्र समग्र जगत को व्यापी कर रही अछंती। से हेतु आपण सर्वस्वरूप अटंती। आपणकर विश्वरूप महिमा को न जानी असावधानता आपण को सखा मन कर प्रणय हेतु आदरपूर्वक हे कृष्ण, हे जादव, हे सखे इत्यादि जहाँ कही से क्षमा प्रार्थना करुच्छी। अर्जुन कहते आपणकर महिमा अवगत हेली मात्र इतिपूर्व आपणकर महिमा न जानी असावधान हो अथवा आपण को मोहर सखा मित्र बोले जानी प्रीति हेतु जो अनादर अनुचित व्यवहार करते हे कृष्ण, हे जादव, हे सखे इत्यादि जो लौकिक संबोधन करते से मोर जहाँ कि अपराध होती क्षमा करवा हुंतु। हे अच्युत, विहार शयन आसन भोजन एकाकी अवस्था लोकों समक्ष आपण को परिहास जहाँ तिरस्कार करते हे प्रभु आपण को क्षमा प्रार्थना करुच्छी। अर्जुन कहते, हे अच्युत, मुझे आपन को सखा बोली जानी क्रीड़ा समय शोला बेले अथवा सिंहासन बसवा समय आपण एकाकी समय परिहास बंधुवर्ग चेष्टित बेष्टित थे सुधा मु परिहास छल केते तिरस्कार कर जापारे जे आपण परम पुरुष एवं अच्युत अर्थात घृणा द्वेषादि मानसिक विकार रहित प्रमाण प्रमेयादि अतीत। अतएव विनय भाव मोहर से पूर्वकृत अपराध निमित्त आपण को क्षमा प्रार्थना करुच्छी। हे अतुल प्रभाव, ये चराचर जगतर आपण पिता पुणे पूज्य गुरुर मध्य गुरु अटंती। ए तीन लोक आपण को समान आउ जड़े कहीं भी श्रेष्ठ नहांती। से हेतु जगत्स्वामी सर्वव्यापक जे आपण को भूमिष्ठ हो नमस्कार करी प्रसन्न करने को चेष्टा करुच्छी। हे देव, जपरी पिता पुत्रर सखा मित्रर पति पत्नी अपराध क्षमा करी सेपरी आपण मोर अपराध क्षमा करंतु। हे देवेश, आपणकर अपूर्व रूप दर्शन करी मु संतुष्ट हेली मात्र मोर मन भयर व्याकुल होउछि। हे जगन्निवास, प्रसन्न होई से पूर्व मनोहर रूप मत दिखाई दिंतु। हे सहस्रबाहु, मुझे आपन को से प्रकार विराट गदा और चक्रधारी रूप में देखा इच्छा करुच्छी।
हे सहस्रबाहु ମୁଁ ଆପଣଙ୍କୁ ସେ ପ୍ରକାର କିରୀଟ ଗଦା ଓ ଚକ୍ରଧାରୀ ରୂପରେ ଦେଖିବାକୁ ଇଚ୍ଛା କରୁଛି। ହେ ବିଶ୍ୱମୂର୍ତ୍ତି, ବର୍ତ୍ତମାନ କେବଳ ସେହି ଚତୁର୍ଭୁଜ ମୂର୍ତ୍ତିରେ ଆପଣ ମୋତେ ଦର୍ଶନ ଦିଅନ୍ତୁ। ହେ ଗୁରୁଶ୍ରେଷ୍ଠ, ମନୁଷ୍ୟ ଲୋକରେ ଶ୍ରୀ ଭଗବାନ କହିଲେ, ହେ ଅର୍ଜୁନ, ଆମେ ପ୍ରସନ୍ନ ହୋଇ ଆମ ଯୋଗ ବଳରେ ଏହି ତେଜମୟ ଅସୀମ ଅନାଦି ଓ ଉତ୍କୃଷ୍ଟ ବିଶ୍ୱରୂପ ତୁମକୁ ଦେଖାଇଲୁ, ଯାହାକି ତୁମ୍ଭ ବ୍ୟତୀତ ଆଉ କେହି ଏଥିପୂର୍ବରୁ ଦେଖିନାହାନ୍ତି। ହେ କୁରୁଶ୍ରେଷ୍ଠ, ମନୁଷ୍ୟ ଲୋକରେ ବେଦପାଠ, ଯଜ୍ଞାନୁଷ୍ଠାନ, ଦାନ କର୍ମ କି ପାଠର ତପସ୍ୟା ଦ୍ୱାରା ମଧ୍ୟ ତୁମ୍ଭ ଭିନ୍ନ ଅନ୍ୟ କେହି ଆମର ବିଶ୍ୱରୂପ ଦେଖିବାକୁ ସମର୍ଥ ହୋଇନାହାନ୍ତି। ଆମ୍ଭର ଭୟାନକ ଏହି ଘୋର ରୂପ ଦେଖି ତୁମେ ବ୍ୟାକୁଳ ଓ ମୋହିତ ହୁଏ ନାହିଁ। ବର୍ତ୍ତମାନ ଭୟ ପରିତ୍ୟାଗ କରି ପ୍ରୀତମାନ ହୋଇ ଆମ୍ଭର ସେହି ପୂର୍ବ ରୂପ ପୁନର୍ବାର ଦର୍ଶନ କର। ଭଗବାନ କହୁଛନ୍ତି, ଆମର ଏହି ବିଶ୍ୱରୂପକୁ ଦେଖି ତୁମେ ଭୟ କର ନାହିଁ କି ମୋହିତ ହୁଅ ନାହିଁ। ତୁମେ ଏବେ ନିର୍ଭୟ ହୋଇ ପ୍ରୀତିଯୁକ୍ତ ମନରେ ଆମ୍ଭର ସେହି ପୂର୍ବର ଚତୁର୍ଭୁଜ ମୂର୍ତ୍ତି ଅବଲୋକନ କର। ସଞ୍ଜୟ କହିଲେ, ଧୃତରାଷ୍ଟ୍ର ବାସୁଦେବ ଏ ପ୍ରକାର କହି ଅର୍ଜୁନଙ୍କୁ ପୁନର୍ବାର ନିଜର ଚତୁର୍ଭୁଜ ରୂପ ଦେଖାଇଲେ ଏବଂ ଶାନ୍ତମୂର୍ତ୍ତି ହୋଇ ଭୟାତୁର ଅର୍ଜୁନଙ୍କୁ ଆଶ୍ୱାସନା ପ୍ରଦାନ କଲେ। ଅର୍ଜୁନ କହିଲେ, ଜନାର୍ଦ୍ଦନ, ଆପଣଙ୍କର ଏହି ଶାନ୍ତ ଓ ସୁନ୍ଦର ମନୁଷ୍ୟଦାର ରୂପ ଦର୍ଶନ କରି ବର୍ତ୍ତମାନ ମୁଁ ସ୍ଥିରମନା ହେଲି ଓ ଶାନ୍ତି ଲାଭ କଲି। ସେ ଭଗବାନ କହିଲେ, ଅର୍ଜୁନ, ତୁମ୍ଭେ ଆମର ଯେଉଁ ବିଶ୍ୱରୂପ ଦର୍ଶନ କଲ, ତାହା ସହଜରେ ଦୃଷ୍ଟିଗୋଚର ହୁଏ ନାହିଁ। ଦେବତାମାନେ ମଧ୍ୟ ସେହି ରୂପ ଦେଖିବାକୁ ସର୍ବଦା ଅଭିଳାଷୀ ଅଟନ୍ତି। ହେ ଅର୍ଜୁନ, ତୁମ୍ଭେ ଆମର ଯେଉଁ ରୂପ ଦର୍ଶନ କଲ, ସେ ରୂପ ବେଦାଧ୍ୟୟନ, ତପସ୍ୟା, ଦାନ ଅଥବା ଯଜ୍ଞ ଦ୍ୱାରା ମଧ୍ୟ କେହି ଦେଖିପାରନ୍ତି ନାହିଁ। କିନ୍ତୁ ହେ ମହାପ୍ରତାପ ଅର୍ଜୁନ, ପ୍ରାଣୀ କେବଳ ଏକାନ୍ତ ଭକ୍ତି ଦ୍ୱାରା ଆମର ଏପ୍ରକାର ରୂପ ଯଥାର୍ଥ ରୂପେ ଜାଣିବାକୁ ଓ ଦେଖିବାକୁ ସମର୍ଥ ହୁଏ ଏବଂ ଆମ୍ଭଠାରେ ଲୀନ ହୋଇପାରେ। ଅର୍ଜୁନଙ୍କର କାଳ ଏପରି ଅଭାଗୀ ହେବ ଯେ କୌଣସି ଉପାୟ ଦ୍ୱାରା କି ଆପଣଙ୍କର ଏହି ରୂପ ଦେଖାଯାଇପାରିବ କି ନାହିଁ। ସେଥିପାଇଁ ସେ ଭଗବାନ କହୁଛନ୍ତି ଯେ କେବଳ ଆମ୍ଭଠାରେ ଏକାନ୍ତ ଭକ୍ତି କଲେ ଏହି ରୂପ ଦେଖାଯାଇପାରେ। ଯେଉଁମାନେ କହନ୍ତି ଯେ ବେଦାଧ୍ୟୟନ ନ କଲେ ବା ବେଦବିହିତ ଯଜ୍ଞକର୍ମ ଅନୁଷ୍ଠାନ ନ କଲେ ଈଶ୍ୱର ସାକ୍ଷାତକାର ହୁଏ ନାହିଁ, ସେମାନଙ୍କର ଏହି ମତ ଭ୍ରାନ୍ତିମୂଳକ। ଓ ଯେଉଁମାନେ କହନ୍ତି ପଞ୍ଚାଗ୍ନି ପ୍ରଭୃତି କଠିନ ତପସ୍ୟା କଲେ ଆତ୍ମଜ୍ଞାନ ଲାଭ ହୁଏ, ନା ସେମାନେ ଭ୍ରାନ୍ତ। ଏବଂ ଯେଉଁମାନଙ୍କ ମତରେ ଗୋ, ଭୂମି, କନ୍ୟା ପ୍ରଭୃତି ଦାନ ଦ୍ୱାରା ପରମପଦ ଲାଭର ଏକମାତ୍ର ଉପାୟ, ସେମାନେ ମଧ୍ୟ ଭ୍ରାନ୍ତ ପ୍ରମାଦଯୁକ୍ତ। ସେପରି ନିର୍ବିକଳ୍ପ ସମାଧି ନ କଲେ ବ୍ରହ୍ମ ଦର୍ଶନ ହେବ ନାହିଁ ବୋଲି ଯେଉଁମାନେ କହନ୍ତି, ସେମାନେ ମଧ୍ୟ ଅଭ୍ରାନ୍ତ ନୁହନ୍ତି। କାହିଁକିନା ପରମେଶ୍ୱର ସାକ୍ଷାତକାର ବା ଆତ୍ମଜ୍ଞାନ ଲାଭ ଅଥବା ପରମାନନ୍ଦ ପ୍ରାପ୍ତି କେବଳ ଏକାନ୍ତ ଭକ୍ତି ଦ୍ୱାରା ହୁଏ। ଯୋଗ, ବେଦ ବିହିତ କର୍ମ ଓ ତପସ୍ୟା ଓ ଦାନାଦି କଲେ ଯେ ଫଳ ଲାଭ ହୁଏ ନା, ତାହା ନୁହେଁ। ମାତ୍ର ସେସବୁ କର୍ମ ଭକ୍ତି ବର୍ଜିତ ହେଲେ କଦାପି ସଫଳ ହୁଏ ନାହିଁ। ପରନ୍ତୁ ଏକାନ୍ତ ଭକ୍ତି ଦ୍ୱାରା ସହଜରେ ବ୍ରହ୍ମସ୍ୱରୂପ ଜ୍ଞାନ ଓ ବ୍ରହ୍ମ ଦର୍ଶନ ଏବଂ ବ୍ରହ୍ମାତ୍ମଭାବ ଲାଭ କରାଯାଏ। ହେ ପାଣ୍ଡବ, ଯେଉଁ ବ୍ୟକ୍ତି ଆମ୍ଭ ନିମିତ୍ତ କର୍ମ କରନ୍ତି, ଆମ୍ଭଠାରେ ଆସକ୍ତ ରୁହନ୍ତି, ଆମ୍ଭର ଭକ୍ତ ହୁଅନ୍ତି, ସର୍ବ ସଂଶୟ ବର୍ଜିତ ହୁଅନ୍ତି ଏବଂ ସର୍ବ ପ୍ରାଣୀଠାରେ ଶତ୍ରୁତାରତ ହୁଅନ୍ତି, ସେହି ବ୍ୟକ୍ତି ଆମ୍ଭଙ୍କୁ ପ୍ରାପ୍ତ ହୁଅନ୍ତି। ହେ ଅର୍ଜୁନ, ଯେଉଁ ବ୍ୟକ୍ତି ଯଜ୍ଞାଦି ବେଦ ବିହିତ କର୍ମର ଫଳ ବାଞ୍ଛା ନ କରି କେବଳ ଆମ୍ଭର ଅନୁଗ୍ରହ ପ୍ରାପ୍ତି ଆଶାରେ ଆମ୍ଭ ନିମିତ୍ତ କର୍ମ କରନ୍ତି ବା କର୍ମ କରି ତାହା ଆମ୍ଭଠାରେ ଅର୍ପଣ କରନ୍ତି ଓ ଆମ୍ଭଙ୍କୁ ପରମ ପୁରୁଷାର୍ଥ ବୋଲି ଜାଣି ବା ଆମ୍ଭ ଭିନ୍ନ ଆଉ କେହି ଶ୍ରେଷ୍ଠ ନାହାନ୍ତି ବୋଲି ଜାଣି ଆମ୍ଭଠାରେ ସର୍ବଦା ଆସକ୍ତ ରୁହନ୍ତି, ପୁଣି ଆମ୍ଭଠାରେ ଏକାନ୍ତ ଭକ୍ତି କରନ୍ତି ଏବଂ ପୁତ୍ର କଳାତ୍ରାଦି ବ୍ୟକ୍ତି ଓ ସ୍ୱର୍ଣ୍ଣରତ୍ନ ଆଦି ପଦାର୍ଥ ଏବଂ କର୍ମ ଫଳରେ ସଙ୍ଗବର୍ଜିତ ଅର୍ଥାତ୍ ଆସକ୍ତିହୀନ ହୁଅନ୍ତି ଏବଂ କୌଣସି ଜୀବ ପ୍ରତି ହିଂସା ବା ଶତ୍ରୁତା ନ କରନ୍ତି, ସେହି କେବଳ ଆମ୍ଭଙ୍କୁ ପ୍ରାପ୍ତ ହୁଅନ୍ତି।